सखी बाबांकठू आम अनुमति नहीं माँ को मंदिर को आसले सखी यहाँ हूँ पुष्प उद्यान किसी क्षण गला माँ को मंदिर आसी ए सखी आस देख फल फुले भरी अच्छी यही पुष्प उद्यान जुई जाई हेना मलिका सतरे फुटी आनंद रे किनुनी मन को मोर ए दृश्य देखी मो मनटा किणी नौ सखी ए सखी देखो देखो लो सजनी उद्यान की शोभा बसंतर आगतरे लागुअछि मनोभा जुई जाई है ना मली टगर लगई मते लो आमा मन ध्यान दे शुणुच ना सतरे भमर चुमे फुले फुले तनुरे मो सिंहरण बयस की जादू कला मते भमर चुमे फुले फुले तनुरे मो सिंहरण बयस की जादू कला मते राति रे निद मोहन Oh
ସଖୀ ପୁଷ୍ପୋଦ୍ୟାନଟା କେଡ଼େ ସୁନ୍ଦର ହେଲେ ସଖୀ ମତେ ନା ହଠାତ୍ ସେ ଛୁଆ ଦିନର କଥା ମନେ ପଡ଼ିଗଲା। ଛୁଆ ଦିନର କି କଥା ଜାଣିଛ? ଏ ସଖୀ ଛୁଆ ଦିନର ଲୁଚକାଳି ଖେଳ ସଖୀ ସଖୀ ଆମେ ଲୁଚକାଳି ଖେଳି ଆମେ ଘରକୁ ଫେରିଯିବା। ଆସ ସଖୀ ଆସ ଆମେ ଲୁଚକାଳି ଖେଳିବା।
Aloe Rupasi. Aloe. कि तुम्हें भद्रे चारुहंसमयी पंकज नयना दंत कंकी मुक्त विदितमय चारिहास्यमयी हास्य देखा दिया गो परिचय। अरे तमें किए हेलो ये आपण किए तम परिचय कौन? मो परिचय? हाँ हाँ तुम परिचय ए हाँ मो परिचय देवाक मते भय लागुछ। अरे तुम मत डर तुम देखा बहुत सुंदर ए तमें भी देखा बहुत सुंदर लो सतरे सतरे बोले ना मते परिचय देवाक भय लागुछ। ए काहे डरुछ? हो रूप सुंदरी हो रसनागरी हो रूप सुंदरी हो रसनागरी परिचय कुमाए तुम्हारी तुम्हारी मन न रख संघात होरी हो मन न रख संघात होरी। कौन हेलो ए कि मत पीत भाई भौणी केउरज घर कुह कहानी कि मत पीत भाई भौणी केउरज घर कुह कहानी कि मते आसीथिल एठाकू सांग साथी घेनी आउ काहाकू कि मते आसीथिल एठाकू सांग साथी घेनी आउ काहाकू दुर्गेश कलम बिचारी बिचारी मन न रख संघात होरी हो मन रख संघात होरी। हाँ कौन हेलो कौन है ना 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 किसी नहीं मुझे केमिति अन्य मनुष्य से तो हाँ हेलो ए तमें कि अरे तुम घर कुआड़े अरे मते परिचय दियो तमें तमें चाहछ मो परिचय? हाँ हाँ तुम परिचय ए तमें तमें मन ध्यान दे सुन जेमितिक मते द्वितीय थर कहबाक न पड़े। हाँ हाँ मन ध्यान दे शुणिबि लो सतरे अले दियो तुम परिचय। ए पीरा
ସାଇତି ହୃଦୟ ତୁମର শুন নাগর বর পরিচয় শুন হে নাগর বর পরিচয় শুন হে নাগর বর শুনছ না গরিব ঘরে মোহরি জন আচারি অটে পিতাଙ୍କ নাম গরিব ঘরে মোহরি জন ঝরণা অটে মোহরি নাম পিতা আচারি মরা সে তো বড় ঠাকুর পিতা আচারি মরা সে তো বড় ঠাকুর তাଙ୍କ কোলে পাই স্নেহাদর তাଙ୍କ কোলে পাই স্নেহাদর পরিচয় শুনিল নাগর বর পরিচয় শুনিল নাগর বর পরিচয় শুনিল নাগর বর हेलो तुम तो परिचय दौच हेले कौन करुछ ठेली दौछ पेली दौछ ए कौन लो ए हाँ मो परिचित तुम शुणी पार अरे हाँ मैं तो तुम परिचय शुणी सारी ए अभागिनी झरणा कौन तुम परिचय पाई पार ओ ताहले तुम्हें मो परिचय शुणिब ठीक कथा मु भी कहीदेवाटा भल हेब हेलो ए तमे हेउछ आचार्य झिया झरणा हाँ हाँ तुम पिता को मो भल भाव जानी आपण पिता होती जड़े भल मनीष सरल लोक लो हेले ए झरणा मुझे चंपगढ़ राज्यर ए चंपकगढ़ राज्यर महामंत्री गुणनिधि एकमात्र पुत्र एकमात्र अड़ियल सुत हाँ तन्मय हेलो ए हाँ कहीं सब अनमस्क हो जाऊलो हाँ किसी ना एमती मो मनटा भल ना तो से मन हेले झरणा मु तो तुम परिचय शुणी सारी एबे मु भी तुमको मो परिचय दे सारी हाँ एबे मो रास्तार मु चली जाऊलो चली हाँ हाँ चली जीवी हो जाऊ
ଆସୁନ। କାହିଁକି ଡାକିଲ ଲୋ? ସତରେ ତୁମେ ଏମିତି ଚାଲିଛି? ହଁ, ଆରେ ମୁଁ ଏଠି ରହିକି କ'ଣ କରିବି? ଏ ହଁ କ'ଣ କରିବ ଜାଣିଛ? ହଁ, କ'ଣ କରିବି? ମୁଁ ତୁମକୁ କଥାଟି କହିବି ବୋଲି ଓ ମନ ଭିତରେ ଟାଉଁକି ମାରିଛି। ତାହେଲେ ଆଉ କିଛି ମୋତେ କହିବ? ହଁ କୁହ କୁହ, କ'ଣ ମୋତେ କହିବ? କହିବି ନା? ଆରେ କୁହ। ଏ, ତୁମେ ମତେ କେବେ ରାଗିବନି ତ? ଆରେ ଏ ପାଗଲି, ହଁ ମୁଁ ତତେ କାହିଁକି ରାଗିବି? ମୋର କର୍ତ୍ତବ୍ୟ ହେଉଛି ଶୁଣିବା, ହେଲା? ଆରେ ମୋ ପିତା ହେଉଛନ୍ତି ମହାମନ୍ତ୍ରୀ, ହଁ ବୋଧେ ତମେ କ'ଣ କହିପାର? କହିବି ନା? ଆରେ କୁହ। ଏଇ ମୁଁ ତୁମକୁ ଦେଖିଲା ପରେ ନା ହଁ ମନେ ମନେ ଭଲ ପାଉଛି। ଏ କ'ଣ କରୁଛ? ଏ ହଁ ଭଲ ପାଉଛି। ଆରେ ମୁଁ ତ ତୁମକୁ ଭଲ ପାଏନି। ଏ ହଁ ତୁମକୁ ଦେଖିଲା ପରେ ନା ମୋ ଯୌବନଟା ଏମିତି ନାଚି ଉଠୁଛି। ଓ ମତେ ଦେଖିଲା ପରେ ତମ ଜୀବନଟା এইটা କ'ଣ লো? এইটা ହେଲା ପ୍ରେମ। ଯୌବନ କାହିଁ ମୋର ନାଚି ଉଠେ ରେ। ମୁଁ ତୁମକୁ ଭଲ ପାଏ ରେ। ଯୌବନ କାହିଁ ମୋର ନାଚି ଉଠେ ରେ। ଯୌବନ କାହିଁ ମୋର ନାଚି ଉଠେ ରେ। ମୋ ମନ ବୁଝୁ ନାହିଁ ରେ। ମୁଁ ତୁମକୁ ଭଲ ପାଏ ରେ। ମୁଁ ତୁମକୁ ଭଲ ପାଏ ରେ। ମୁଁ ତୁମକୁ ଭଲ ପାଏ ରେ। এইটা ମୁଁ ତୁମକୁ ଭଲ ପାଉଛି। ନାଇଁ ନାଇଁ, ମତେ ଏମିତି କରିବା ଦରକାର ହେଲାନି, ହେଲା? କାହିଁକି? ଆରେ ମୁଁ ତୁମକୁ ଭଲ ପାଏନି, ଭଲ ପାଏନି। ଏ ମୁଁ ତ ତୁମକୁ ପ୍ରଥମ ଦେଖାରେ ହିଁ ଭଲ ପାଇଛି। ମୁଁ ପ୍ରଥମ ଦେଖାରେ ମୁଁ ତୁମକୁ ଭଲ ପାଇସାରି କୋକିଳ ଶିରଶିରେ ମୁଁ ଗୀତ ଗାଉଛି। ହଁ ଗାଅ।
প্রথম দেখারে মু ভাল পাইলি কবির সুরে সুরে গীত গাইলি প্রথম দেখারে মু ভাল পাইলি কবির সুরে সুরে গীত গাইলি যৌবন কহি মর নাচি উঠে রে যৌবন কহি মর নাচি উঠে রে মো মন বুঝে নাই রে রে ମୁଁ ତୁମକୁ ଭଲ ପାଏ ରେ ମୁଁ ତୁମକୁ ଭଲ ପାଏ ରେ ମୁଁ ତୁମକୁ ଭଲ ପାଏ ରେ କାହିଁକି ତମେ ପଶୁପରି ବ୍ୟବହାର କରୁଛ? ଏଇ କାହିଁକି ନା ମୁଁ ତୁମକୁ ଭଲ ପାଉଛି ହେଲେ ଆସ ଖାଇଯାଅ। ଦେଖ ମୁଁ ତୁମକୁ ଭଲ ପାଏନି। କାହିଁକି? ଆରେ ମୋ ରାସ୍ତା ଅଲଗା ତମ ରାସ୍ତା ଅଲଗା ହେଲା। ବେଶୀ ଦେଖେଇ ହଉଛି। ହଁ ତ ତମେ ଭଲ ପାଉଛ ତୁମେ ଦେଖେଉଛ ହେଲା। ହେଲେ ମୁଁ ତୁମକୁ ଛାଡ଼ିବିନି ଜମାରୁ ତୁମକୁ ଛାଡ଼ିବିନି। हेलो चारु हसमय चतुरी छलना हेलो ये झरणा शुणिब अरे मु तुमको भल पाएनी कौन पाई चारु हसमय चतुरी छलना प्रेम डरे आउ तुमते बांधना छाड़ी दिया पथ जीवी झरणा चारु हसमय चतुरी छलना प्रेम डरे आउ तुमते बांधना चारु हसमय चतुरी छलना प्रेम डरे आउ तुमते बांधना छाड़ी दिया पथ जीवी धरणा हाथ जोड़ी कहे करुछि मना
ଆଲୋ ଏ କ'ଣ ହେଉଛି ତୁମର? ମୋ ପ୍ରେମଟା ଉଛୁଳି ଯାଉଛି। ଉଛୁଳି ଯାଉଛି? ତାହେଲେ ମରିଯାଅ, ମତେ କାହିଁକି ହଇରାଣ କରୁଛ? ସତରେ ମୁଁ ମରିଯିବି? ମରିଯାଅ। ମୁଁ ମରିବି। ବାମନ ହୋଇ ଚନ୍ଦ୍ରମାକୁ ହାତ ବଢ଼େଇବା ଚାହୁଁଛୁ, ମାଟି ଆକାଶର ସମ୍ପର୍କ ସ୍ୱପ୍ନରେ କିଏ ବା ଦେଖିଅଛୁ। ବାମନ ହୋଇ ଚନ୍ଦ୍ରମାକୁ ହାତ ବଢ଼େଇବା ଚାହୁଁଛୁ, ମାଟି ଆକାଶର ସମ୍ପର୍କ ସ୍ୱପ୍ନରେ କିଏ ବା ଦେଖିଅଛୁ। করে প্রতারণা দুর্গেশ্বর জন, করে প্রতারণা দুর্গেশ্বর জন, চারু সময় চতুরি ছলনা, প্রেম ডরে আউ তোমাকে বন্ধনা, চারু সময় চতুরি ছলনা, প্রেম ডরে আউ তোমাকে বন্ধনা। ছাড়ি দিও পথ ঝরনা, হাত যোড়ি কহে କରୁଛି ମନା। କାହିଁ କେମିତି ରାଗି ଯାଉଛୁ? ସତରେ ତ ମତେ ଭଲ ପାଉନି। ହଁ ହଁ ମୁଁ ତୁମକୁ ଭଲ ପାଏନି। କାହିଁକି ବାବା? ହ୍ୟାଲୋ ଏ ତମେ ଜଣେ ନାରୀ ହେଇକି ତମ ଲାଜ କ'ଣ ହେଇଗଲା ଲୋ? ଆରେ ଲାଜ ଶରମ ବୋଲି କିଛି ନାହିଁ ତୁମର। କିଛି ନାହିଁ। ହଁ ମୋ ଲାଜ ଶରମକୁ ମୋ ଘରେ ଛାଡ଼ିକି ଆସିଛି। ହ୍ୟାଲୋ ଦେଖ, ଲାଜ ଶରମ କ'ଣ ଘରେ ରଖିଦେଇକି ଆସନ୍ତି? ସେଇଟା ମୁଁ ରଖିଦେଇଛି। ଓ ତାହେଲେ ତମେ ରଖିଦେଇକି ଆସିଛ? ଆରେ ଜଣେ ପଶୁକୁ ଯଦି ମୁଁ ବୁଝେଇଥାନ୍ତି ସେ ବୁଝିଥାନ୍ତା, ହେଲା ତମେ ଯେତେ କହିଲେ ବି ଭଲ ପାଏ ଭଲ ପାଏ ଭଲ ପାଏ। ତମେ ମତେ ପଶୁ ସହିତ ତୁଳନା କର? ହଁ, ଯଦି ଲାଞ୍ଜ ରହିଥାନ୍ତା ସତରେ ତମେ ମାଙ୍କଡ଼। ମୁଁ ମାଙ୍କଡ଼? ମୁଁ ମାଙ୍କଡ଼ ନୁହଁ, ପ୍ରକୃତିରେ ମାଙ୍କଡ଼ ହଉଛ ତମେ। ମୁଁ ତ ମାଙ୍କଡ଼। ବେଶୀ ଦେଖେଇ ହଉଛି। ଏ ସଖୀ ସଙ୍ଗାତି ଏପଟେ ଆସିଲ, ଇ ବେଶୀ ଦେଖେଇ ହଉଛନ୍ତି। ହଁ ଏମିତି ପ୍ରେମକୁ ମତେ ଦରକାର ନାହିଁ। ଚାଲ। ଆରେ ଯଦି ପ୍ରେମ କରୁଛ ପ୍ରେମ କରିକି କ'ଣ କରିବ? ହଁ ପ୍ରକୃତିରେ ଯଦି ପ୍ରେମ କରୁଥାଏ ଦୁଇ ହୃଦୟକୁ ଯଦି ପରସ୍ପରକୁ ଯଦି ହଁ ବନ୍ଧ ଥାଏ, ହଁ ତାହେଲେ ସାତର ଜନ୍ମର ସାଥୀ ହୋଇ ତାଙ୍କୁ ବାହା ହେବାକୁ ପଡ଼େ। ଓ ମତେ ବାହା ହବ? ହଁ। ଧର ଆମେ ଯଦି ବାହା ହେଇଗଲୁ, ଯଦି ତୁମ କୁଳରେ ସନ୍ତାନ ନ ହେଲା କ'ଣ କରିବ? ଆରେ ସବୁବେଳେ ଭାବିବ, ଆରେ ଅନ୍ୟର ଛୁଆମାନଙ୍କୁ ଦେଖିବ, ଆରେ ମୋର ଯଦି ଛୁଆ ରହିଥାନ୍ତା। ହଁ, ଯଦି ଛୁଆ ନହେଲେ କ'ଣ କରିବ? ହଁ, ଦ୍ୱିତୀୟ ବିବାହ କରିନେବି। এটা কি বলি প্রেম লো? যদি ଆମ ঘরে ଛୁଆ জন্ম ন হব ତମେ দ্বিতীয় বিবাহ করিব, এইটা কেমিতি প্রেম? এটা ঘোড়া প্রেম। বাবা লো, এটা কেমিতি প্রেম আমি বুঝি পারিলিনি। হ্যাঁ, বেশি চাকি হনি। চলো আমি ঘরକୁ ফিরଯିବା। ତମ ପ୍ରେମ କେମିତି? ନମସ୍କାର। যা মা।
ମୁଁ କାହିଁକି ତୁମକୁ ଡାକିବି ଆରେ ମୁଁ ଡାକୁଛି ମୋ ଝରଣାକୁ ସତରେ କଣ ମୋତେ ଡାକିଲ ଆରେ ସତରେ ଯା ତାହେଲେ ଠିକ ଅଛି ଯାଅ ହ୍ୟାଲୋ ଏ ଝରଣା ମତେ ଡାକିଲା କି ହଁ ମୁଁ ତୁମକୁ ଡାକିଛି ଆସ ପୂଜା କରିବି ସତରେ ଆରେ ମୁଁ ମୋ ଝରଣାକୁ ଡାକୁଛି ଆଚ୍ଛା ଯାଉଛି ଯାଅ ଯାଅ ହ୍ୟାଲୋ ଏ ଝରଣା ହ୍ୟାଲୋ ଏ ଝରଣା ଆରେ ଚାଲି ଆସ ମୁଁ ତୁମକୁ ଭଲ ପାଏ ସେ କେମିତି ଚିତ୍କାର କରୁଛ ଝରଣା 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 ହ୍ୟାଲୋ ଏ ଝରଣା ଆରେ ସତରେ ମୁଁ ତୁମକୁ ଥଟ୍ଟା କରୁଥିଲି ଲୋ ମାନେ ମାନେ ମୁଁ ତୁମକୁ ବହୁତ ଭଲ ପାଏ ଏ ହଁ ସତରେ ତୁମେ ମତେ ଭଲ ପାଅ ହ୍ୟାଲୋ ହେଲେ ମୁଁ କେମିତି ବିଶ୍ୱାସ କରିବି ଏ ଝରଣାକୁ ତମେ ଏତେ ଭଲ ପାଅ ସତରେ ବିଶ୍ୱାସ କରିବନି ହ୍ୟାଲୋ ଏ ଯଦି ମୋ ପ୍ରେମକୁ ତମେ ବିଶ୍ୱାସ କରୁନ ମତେ ଜହର ଦେଇଦିଅ ଲୋ ମୁଁ ଖାଇଯିବି ମୁଁ ତ ଏମିତି ଥଟ୍ଟା କରୁଥିଲି ହଁ ହେଲେ ସତରେ ତୁମେ ମତେ ଏତେ ଭଲ ପାଅ ଆରେ ଯେମିତି ଆକାଶ ତାରା ଗଣି ହୁଏନି ତାହାଠୁ ବି ବେଶୀ ଭଲ ପାଏଲ ଏ ହଁ ଆଜି ଦିନଠୁ ମୁଁ ତୁମକୁ ପ୍ରିୟ ସମ୍ବୋଧନ କରିବି ଆଜି ଦିନଠୁ ମୁଁ ତୁମକୁ ପ୍ରେମିକ ରୂପରେ ପାଇଛି ମୁଁ ମଧ୍ୟ ତୁମକୁ ବହୁତ ଭଲ ପାଏ ହେଲେ ଏ ସାଥୀ ହଁ ଆଜି ତ ପ୍ରେମର ଋତୁ ଆସିଛି ପ୍ରେମର ମିଳନ ଆସିଛି କ'ଣ କରିବ ସାଥୀ ହ୍ୟାଲୋ ଏ ପାଗଲି ଯେମିତି ପ୍ରେମରେ ଅନ୍ୟମାନେ ମାତି ଯାଆନ୍ତି ଆମେ ବି ମାତି ଯିବା ଲୋ ସତରେ ଆମେ ପ୍ରେମରେ ମାତିଯିବା ହଁ ସତରେ ପ୍ରିୟ ଆମେ ପ୍ରେମରେ ମାତିଯିବା ସତରେ ଏ ପ୍ରିୟ ଆସ ଗো ସାଥୀ ଆସ ଗো ସାଥୀ ମାତି ଯିବା ପ୍ରେମରେ ଆଜି ଆସିଛି গো প্রেম তিথি প্রেমে মাতি জীবারে আস গো সাথী আস গো সাথী মাতি ଯିବା প্রেমরে আস গো সাথী মাতি ଯିବା প্রেমরে আজি আসিছি গো প্রেমতে প্রেমে মাতি ଯିବାরে আজি আসিছি গো প্রেমতে প্রেমে মাতি ଯିବାরে
ଆଲୋ ଏ ଝରଣା ପ୍ରିୟ ଆରେ ଏଠି ତ ଅନେକ ସମୟ ହେଇଯାଉଛି। ହଁ ଏ ପ୍ରିୟ ହଁ ପ୍ରିୟ ସତରେ ପ୍ରିୟ ବେଳଟା ଅତିବାଦୀ ହେବାକୁ ଯାଉଛି। ହ୍ୟାଲୋ ଚାଲ ଆମେ ଘରକୁ ଫେରିଯିବା। ପ୍ରିୟ ହଁ ଆଜି ପାଇଁ ଏତିକି ଥାଉ। ଚାଲ ପ୍ରିୟ ବେଳଟା ସମୟଟା ଅତିବାହିତ ଚାଲ ଆମେ ଘରକୁ ଫେରିଯିବା ପ୍ରିୟ। ଚାଲ ଲୋ ଚାଲ ପ୍ରିୟ ଚାଲ। ଚାଲ